ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܘܠܘܕܝܐ ܣܪܓܝܣ، ܐܕܝܘܡ ܓܘ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ ܝܘܚ، ܓܘ ܡܕܝܢܬܐ ܕܣܬܘܟܗܘܠܡ ܐܬܪܐ ܕܣܘܝܕܢ. ܠܐܟܐ ܐܝܟ ܕܒܚܙܝܐ ܝܬܘܢ ܪܒܐ ܩܠܐ ܒܐܬܝܐ ܝܠܗ، ܓܡܝܥܐ ܝܢܐ ܚܕܪܝܐ ܒܟܬܬ̈ܐ. ܐܕܝܐ ܒܬ ܐܙܠܚ ܝܕܥܚ ܐܢܝ ܡܘ ܥܒܕܐ ܝܢܐ. ܐܝܢܐ ܡܢ ܩܕܡ ܥܕܢܐ ܐܕܝܐ ܟܠܝܐ ܝܘܚ ܓܘ ܒܝܬ ܒܫܠܬܐ ܕܐܗܐ ܫܘܬܦܘܬܐ. ܠܐܟܐ ܒܕ ܕܪܚ ܫܠܡܐ ܠܚܕ ܡܝܩܪܐ ܡܘܚܒܐ ܕܒܢܝ̈ ܐܘܡܬܢ، ܓܢܗ ܡܕܥ ܠܗ ܡܢܝ ܝܠܗ. ܫܠܡܐ ܠܘܟ. ܒܫܝܢܐ ܒܛܒܬܐ، ܥܙܪܝܐ ܝܫܐ ܕܘܝܕ، ܡܢ ܒܪܘܪ ܝܘܢ، ܡܬܐ ܕܒܪܘܪ، ܘܒܫܠܢܐ ܓܘ ܕܗܝ ܫܘܬܦܘܬܐ، ܩܐ ܒܢܝ̈ ܡܠܬ ܕܝܢ. ܐܕܝܐ ܚܕܟܐ ܕܥܪܚ ܠܒܪܘܪ، ܐܢܬ ܒܪܘܪܢܝܐ ܝܘܬ ܐܝܟ ܕܟܐ ܬܢܝ. ܗܩܝ ܒܘܬ ܒܪܘܪ. ܘܠܐ ܒܪܘܪ ܚܕ ܐܬܪܐ ܪܒܐ ܒܣܝܡܐ ܝܠܗ، ܘܟܠܗ ܛܥܘܢܬܐ ܙܪܘܥܬܐ ܐܝܬ ܓܘܗ، ܟܠ ܡܢ ܕܒܥܝܬ ܡܢ ܓܘܙ̈ܐ، ܒܛܡܐ، ܚܒܘܫ̈ܐ، ܐܢ ܚܒܘܫ̈ܐ ܒܘܫ ܨܦܝܝ ܓܘ ܟܠܗ ܕܘܢܝܐ ܝܠܗ ܓܘ ܒܪܘܪ. ܐܝܬܠܢ ܬܗܪ̈ܐ ܕܚܒܘܫ̈ܐ، ܐܝܬܠܢ Golden، ܐܝܬܠܢ Starking، ܐܝܬܠܢ، ܝܥܢܝ، ܘܒܪܘܪ ܚܕ ܡܬܐ ܡܪܐ ܡܝ̈ܐ ܝܠܗ، ܡܝ̈ܐ ܪܒܐ ܐܝܬ ܓܘܗ، ܦܐ ܙܪܘܥܬܐ ܟܠ ܡܢܕܝ ܐܝܬ ܓܘܗ، ܟܠ ܙܪܘܥܬܐ. ܐܝܙܪ ܐܝܬ ܓܘܗ. ܟܘܝܐ ܒܪܘܪ ܡܕܥܬܐ ܩܬܢ، ܐܝܟ ܕܝ ܐܢܝ ܐܢܫ̈ܐ ܕܩܬܘܟ ܒܚܙܝܐ ܝܢܐ، ܝܕܥܝ ܒܪܘܪ ܐܝܟܐ ܝܠܗ، ܠܕܐܝ ܡܕܝܢܬܐ ܩܘܪܒܐ ܝܠܗ، ܠܕܐܝ ܡܬܘܬ̈ܐ. ܒܪܘܪ ܝܠܗ ܠܥܠ ܡܢ ܙܟܘ، ܘحدود ܝܠܗ ܡܢ ܬܘܪܟܝܐ. ܘܡܢ ܟܦܐ ܕܝܗ ܐܝܪܢ ܝܠܗ، ܝܥܢܝ ܢܦܝܠܬܐ ܒܝܠ ܬܘܪܟܝܐ ܘܐܝܪܢ ܘܥܝܪܩ، ܚܕ ܩܘܢܓܝܬܐ ܝܠܗ ܓܘ ܬܠܬܐ ܕܘܠܝܬ̈ܐ. ܘܐܬܪܐ ܓܘܪܐ ܝܠܗ، ܘܐܝܬ ܒܗ ܚܕ 40، 50 ܡܬܘܬ̈ܐ ܣܘܪ̈ܝܐ ܓܘܗ. ܐܝܡܢܝ ܡܬܘܬ̈ܐ ܐܕܝܐ ܒܬܟܪܐ ܝܘܢ، ܠܐ ܫܟܠ ܬܚܪܬܐ، ܚܕܟܡܐ ܥܕܢܐ ܡܬܠܐ ܐܝܬ ܡܬܐ ܕܕܘܪܐ، ܐܢܘܢܐ، ܕܪܫܟܐ، ܡܝܐ، ܡܘܣܟܐ، ܬܫܝܫ، ܓܕܝܕܐ، ܐܢܐ ܟܠܗ ܡܬܐ ܣܘܪܝܐ ܝܠܗ ܬܡܐ. ܗܝ، ܐܕܝܐ ܐܝܬܢ ܣܘܪ̈ܝܐ ܬܡܐ؟ ܐܝܬܢ ܓܘܢ، ܐܝܬܢ ܘܠܐ ܚܝܐ ܒܓܘܗ ܗܠ ܕܝܗ ܐܝܬܢ ܚܝܐ. ܡܢ ܕܗܘ ܝܘܡܐ ܕܐܢܬ ܒܬܟܪܐ ܝܘܬ، ܟܡܐ ܒܬܘܬ̈ܐ ܐܝܬ ܗܘܐ ܬܡܐ؟ ܝܥܢܝ ܟܠ ܡܬܐ ܐܝܬ ܗܘܐ ܚܕ 50، 60 ܒܬܘܬ̈ܐ. ܐܕܝܐ ܒܨܝܪܐ ܝܢܐ ܝܙܝܕܝ ܝܢܐ؟ ܘܠܐ ܒܨܝܪܐ ܕܝܗ ܦܠܝܛ ܠܗ ܪܒܐ. ܘܐܝ problem ܒܘܫ ܓܘܪܬܐ ܓܘܢܩ̈ܐ ܕܝܢ ܝܠܗ ܦܠܛܐ، ܦܐ ܐܢܣܘܐ ܝܠܗ ܦܝܫܐ ܬܡܐ. ܘܐܝܐ ܚܕ ܙܚܡܬ ܝܠܗ ܩܐܠܢ. ܓܘܢܩ̈ܐ ܦܠܛܐ ܝܢܐ ܐܙܠܝ ܒܬܪ ܪܙܩܐ، ܒܬܪ ܩܪܝܢܐ ܘܒܬܪ ܐܢܐ ܕܝܢ. ܐܢܬ ܡܢ ܕܗܘ ܝܘܡܐ ܕܡܢ ܒܪܘܪ ܦܠܝܛܐ ܝܘܬ، ܚܕܐ ܓܗܐ ܐܚܪܬܐ ܕܝܪܐ ܝܘܬ؟ ܠܐ، ܒܪܐ ܠܐ ܝܘܢ ܕܝܪܐ، ܡܢ 98 ܘܗܠ ܕܝܗ ܠܐ ܝܘܢ ܕܝܪܐ، ܐܢܐ 20 ܫܢ̈ܐ ܠܐ ܝܘܢ ܕܝܪܐ ܠܒܪܘܪ. ܠܐ ܝܘܬ ܡܘܚܢܝܐ ܡܢ ܒܪܘܪ؟ طبعا ܡܘܚܢܝܐ، ܐܪ̈ܥܬܝ ܟܠܗ ܝܠܗ ܬܡܐ، ܐܢܐ ܐܝܬ ܠܝ ܥܦܪܐ ܒܘܫ ܪܒܐ ܡܢ ܟܠܗ ܥܦܪܐ ܓܘ، ܘܐܝܬ ܠܝ 100 ܕܘܢܡܐ ܐܝܬ ܠܝ ܙܪܘܥܬܐ ܬܡܐ ܝܥܢܝ. ܒܣ ܟܠܗ ܫܒܝܩܐ ܝܢܐ ܘܐܬܝܐ. ܐܝܬ ܠܘܟ ܚܙܡܢ̈ܐ ܐܕܝܐ ܓܘ ܒܪܘܪ؟ ܐܝܬ ܠܝ ܚܠܘܬܝ ܝܠܗ ܦܝܫܐ ܬܡܐ. ܡܐ ܝܠܗ ܫܡܢ̈ܐ؟ ܟܘܝܐ ܡܚܐ ܡܢ ܩܕܡ ܝܕܥܚ ܡܘ ܥܒܕܬ ܓܘ ܕܐܗܐ ܒܝܬ مطبخ. ܐܝܬ ܠܝ ܚܠܝ ܡܘܚܬܪ ܕܕܘܪܐ ܝܠܗ ܫܠܝܡܘܢ، ܗܘܠܗ ܬܡܐ. ܘܐܝܬ ܠܝ ܢܫܘܬ̈ܐ ܕܡܬܐ ܕܝܢ، ܒܪܘܢܐ ܕܚܠܐ ܕܒܒܝ، ܒܪܘܢܐ ܕܥܡܬܐ ܕܒܒܝ، ܝܥܢܝ ܓܘ ܐܢܘܢܐ ܝܠܗ، ܡܬܐ ܐܢܘܢܐ ܝܠܗ. ܫܠܡܢ ܩܐ ܟܠܗ ܒܢܝ̈ ܒܪܘܪ. ܫܪܘܬ ܠܟܠܗ. ܡܬܘܬ̈ܐ ܕܝܢܐ ܬܡܐ ܚܕܪ̈ܘܢܐ ܕܒܪܘܪ. ܚܕ ܒܚܕ ܫܡܢ̈ܐ ܠܐ ܝܘܚ ܒܝܕܥܝܐ، ܡܘܬܟܪܐ ܠܘܟ. ܫܠܡܢ ܩܐ ܟܠܗ ܣܘܪ̈ܝܐ ܐܬܘܪ̈ܝܐ ܕܒܚܝܐ ܝܢܐ ܬܡܐ، ܐܝܟܐ ܕܒܚܝܐ ܝܢܐ. ܒܚܝܠܐ ܕܐܠܗܐ ܒܕܝܪܚ، ܒܚܝܠܐ ܕܐܠܗܐ ܒܕܝܪܚ. ܬܘܐ ܚܕ ܫܠܡܐ ܓܘ ܐܬܪܢ ܩܕ ܕܝܪܚ ܟܠܢ. ܣܒܒ ܐܕܝܐ ܗܩܝ ܠܐܟܐ ܒܚܙܝܐ ܝܘܚ ܕܘܢܐ ܪܒܐ ܒܟܬܬ̈ܐ ܓܡܝܥܐ. ܓܘ ܕܐܝܐ ܫܘܬܦܘܬܐ، ܬܪܝ ܝܘܡܢ̈ܐ ܒܫܒܬܐ، ܬܠܬܒܫܒܐ ܘܚܡܫܒܫܒܐ، ܥܒܕܚ ܐܝܟܠܐ. ܘܥܒܕܚ ܛܘܠܝܬ̈ܐ ܩܐܠܝܗܝ. ܘܥܒܕܚ، ܡܩܪܚ ܠܗ ܒܣ ܡܢܕܝܢ̈ܐ، ܝܥܢܝ، ܪܒܝܬܐ ܗܘܠܗ ܐܬܐ ܠܗ، ܒܣ ܡܪ̈ܥܐ ܘܡܐ ܡܪ̈ܥܐ ܘܕܪ̈ܡܢܢܐ ܘܐܢ ܡܢܕܝܢ̈ܐ. دكتور ܝܠܗ ܪܒܝ. ܐܝ ܐܡܪܐ ܠܗ ܚܕ ܚܕ ܡܪܥܐ ܘܡܘ ܒܐܟܠܝ ܕܪ̈ܡܢܢܐ ܘܗܢܐ، ܝܥܢܝ، ܢܨܚܬܐ. عربي؟ ܐܝ بعربي ܡܨܘܬܐ ܩܐܠܗ، ܣܒܒ ܪܒܐ ܡܢܗ ܠܐ ܝܕܥܝ ܣܘܪܝܬ، ܦܐ ܐܡܪܐ ܠܗ بعربي ܩܐܠܗ ܩܕ ܟܠܗ ܝܕܥܝ. ܐܕܝܐ ܐܢ ܒܝܠܗ ܡܢ ܕܗܝ ܡܝܩܪܬܐ دكتور ܕܒܬ ܗܡܙܡܚ ܚܙܚ ܕܐܟܝ ܗܘܝܐ. ܣܒܒ ܐܕܝܐ ܕܝܪܚ ܠܐܟܐ، ܓܘ ܕܐܗܐ ܒܝܬ ܒܫܠܬܐ ܐܬܢ ܕܘܬ ܒܫܘܠܐ. ܒܪܐ ܐܕܝܘܡ ܐܢܝ ܡܬܐ ܝܕܥܬ ܨܘܡܐ ܝܠܗ، ܦܐ ܠܐ ܡܨܚ ܥܒܕܚ ܐܠܐ ܐܝܟܠܐ ܨܘܡܐ. ܬܘܚ ܠܗ ܚܙܚ ܡܘ ܒܘܫܠܐ. ܒܪܐ ܒܘܫܠ ܠܝ ܒܡܝܐ ܐܕܝܘܡ ܩܐܠܗ. ܒܡܝܐ. ܘܓܘܪܓܘܪ. ܒܡܝܐ ܘܓܘܪܓܘܪ ܣܒܒ ܨܘܡܐ ܝܠܗ، ܠܐ ܡܨܚ ܥܒܕܚ ܐܝܟܠܐ ܕܒܣܪܐ ܘܢܘܢ̈ܐ ܘܐܢ ܡܢܕܝܢ̈ܐ. ܝܘܡܢ̈ܐ ܦܪܩ ܨܘܡܐ ܩܐ ܥܐܕܐ ܒܥܒܕܚ ܪܒܐ ܐܝܟܠܐ ܥܒܕܚ. ܥܒܕܚ ܐܝܟܠܐ ܕܝܢ، ܘܥܒܕܚ ܐܝܟܠܐ ܕܢܘܟܪܝܐ، ܥܒܕܚ ܐܝܟܠܐ ܕܣܘܝܕܝܐ. ܝܥܢܝ ܪܢܓܐ ܪܢܓܐ ܐܝܟܠܐ ܐܚܢܢ ܥܒܕܚ ܠܗ. ܘܗܘܝܬܘܢ ܒܣܝܡ̈ܐ ܪܒܐ ܐܬܐ ܠܗ. لازم يحرك نفسه. ليش؟ لأن الحركة أكيد راح تسوي تقوية بالعضلات. التقوية بالعظام، التقوية بالسائل الموجود بين العظام اثنيناتهم. لما تكون عضلة كلش متقلصة، ترخي عضلة مالت اللي تكون مشنجة هواية أو ܐܟܘ بنادول. بنادول والألفيدون ܟܠܫ ܙܝܢ. الإبرين ما ننصح. الإبرين ما ننصح لأنه الإبرين ܐܟܘ قسم من الناس عندهم أوجاع بالمعدة، فما يصير ياخذون الإبرين لأنه دي مادة توجع شوية المعدة. فإذا بدنا نحكي على الرياضة أو نشاط بدني اليوم شوية حتى نتحول على أوجاع الظهر شلون راح يكونون. ܒܚܟܚ ܐܘ ܒܡܗܡܙܡܚ ܚܕܟܐ الرياضة، ܕܐܟܝ ܒܗܘܐ رياضة، ܡܘ ܗܘܬ رياضة ܩܐ جسم، ܘܡܘ ܒܥܒܕܚ ܒܬܪ ܕܐܘܐ رياضة، ܩܡܘ ܐܚܢܢ ܥܒܕܚ ܠܗ، لأنه ܐܝܬ ܚܕܟܐ ܐܢܫ̈ܐ ܐܝܬܠܗܘܢ ܡܪܥܐ ܓܘ خاصة. فرياضة، سبب رياضة ܪܒܐ ܪܒܐ ܨܦܝܝ ܝܠܗ ܩܐ ܐܝܐ، ܩܐ خاصة. ܡܒܣܡ خاصة، ܪܒܐ ܪܒܐ ܒܣܡ خاصة برياضة. ܐܘ ܒܣܥܐ، ܡܘ ܝܐܡܪܝܬܘܢ ܒܣܥܐ؟ ܒܣܥܐ، ܗܐ. ܡܝܩܪܬܐ ܢܕܝܐ، ܗܡܙܡܢܘܟܘܢ ܠܐܟܐ ܩܕ ܐܟܠܐ ܐܚܬܘܢ ܐܕܝܐ ܓܘ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ ܝܘܚ ܓܘ ܡܕܝܢܬܐ ܕܫܬܘܟܗܘܠܡ. ܐܚܬܘܢ ܗܡܙܘܡܐ ܝܬܘܢ ܠܐܟܐ ܩܐ ܚܕܪܝܐ ܡܢ ܕܐܢܝ ܡܝܩܪ̈ܝܬܐ ܕܒܢܝ̈ ܐܘܡܬܢ ܓܡܝܥܐ ܝܢܐ ܠܐܟܐ، ܗܡܙܘܡܐ ܝܬܘܢ ܒܘܬ ܣܓܘܬܐ ܘܣܠܡܬܘܬܐ. ܟܘܝܐ ܬܢܝܬܘܢ ܫܘܠܘܟܘܢ ܡܘܕܝ ܝܠܗ ܐܚܬܘܢ، ܡܘ ܡܠܘܦܐ ܝܬܘܢ ܩܐ ܕܐܢܝ ܐܢܫ̈ܐ ܠܐܟܐ؟ ܐܢܐ ܦܠܚܢ ܓܘ hälsokommunikatör، ܝܥܢܝ معنى ܕܝܕܗ أنه محاور صحي أو ܥܒܕܚ ܗܡܙܡܬܐ ܡܢ ܐܢܐ ܕܐܬܝ ܠܐܟܐ، ܪܒܐ ܝܢܐ بعمر، ܒܣ ܐܚܢܢ ܠܐ ܫܩܠܚ ܒܣ ܪܒܐ بعمر، ܫܩܠܚ ܡܕܪ̈ܣܝܬܐ، ܫܩܠܚ ܓܘ kommun، ܝܥܢܝ بلديات ܫܩܠܚ. ܪܒܐ ܗܡܙܡܚ ܥܠ صحة ܕܝܢ. ܐܝ ܕܐܟܝ ܗܘܝܐ صحة. ܣܒܒ ܐܚܢܢ ܝܐܬܚ ܡܢ ܐܢܐ ܐܬܪ̈ܘܬܐ ܕܝܐܬܚ ܡܢ عراق، ܡܢ سوريا، لبنان، ܟܠܗ ܐܬܪ̈ܘܬܐ ܕܐܬܚ ܐܚܢܢ، ܒܟܬܬ̈ܐ، ܓܘܪ̈ܢܐ، ܚܕܟܐ ܐܝܬܠܗܘܢ معلومات ܒܘܬ صحة. ܐܘ ܒܐܢܐ ܝܥܢܝ ܡܪܝܘܢܐ ܕܝܡܪܝ، ܠܐ ܡܨܝ ܥܒܕܝ علاج ܕܝܗ ܒܢܘܫܗ، ܚܕܟܐ ܝܥܒܕܝ، ܝܥܢܝ ܥܪܩܝ ܩܐ دكتور، ܝܐܙܠܝ ܩܐ دكتور. فܐܚܢܢ ܝܥܒܕܚ ܐܘܐ ܡܢܕܝ ܩܕ ܠܐ ܐܙܠ ܒܪܢܫܐ ܠدكتور ܐܘ ܠܐ مصارف ܙܘܙ̈ܐ ܪܒܐ، ܐܘ ܠܐ خاسر ܐܘܐ وقت ܕܝܗ ܕܐܙܠ ܟܣ دكتور، ܥܒܕ ܒܓܢܗ ܡܢܕܝ، ܫܒܬܐ، ܬܪܝ ܫܒ̈ܬܐ، ܐܝܢܐ ܠܐ ܦܝܫܠܗ، ܠܐ ܬܪܨ ܠܗ ܐܢܫܐ، ܐܘܐ وقت ܡܨܐ ܐܙܠ ܟܣ دكتور ܐܘ ܐܙܠ المركز الصحي. ܒܣ ܐܚܬܘܢ ܗܝܘܪܐ ܝܬܘܢ ܩܐ ܕܐܢܝ ܒܟܬܬ̈ܐ ܘܢܫ̈ܐ ܕܓܡܝܥܐ ܝܢܐ ܠܐܟܐ، ܐܢ ܚܕ ܡܪܥܐ ܐܝܬܠܗ ܓܘ خاصة، ܓܘ ܒܪܟܐ، ܡܪܥܐ ܕܓܪ̈ܡܐ، ܐܚܬܘܢ ܒܐܡܪܐ ܝܬܘܢ ܐܢܝ ܡܪ̈ܥܐ ܡܘܕܝ ܝܢܐ، ܐܢ ܡܨܝ ܠܘܟܘܢ ܘܒܗܝܪܬܐ ܕܝܘܟܘܢ ܟܠ ܓܢܗ، ܐܗܐ ܡܪܥܐ ܚܕܟܐ ܡܫܠܝܬܘܢ ܠܗ، ܐܝܬܐ ܐܢ ܠܐ ܗܘܝ ܠܗ ܓܘ ܚܘܬܡܐ ܒܬ ܐܙܠܝ ܠدكتور. ܐܚܬܘܢ ܫܕܘܪܐ ܝܬܘܢ دكتور ܝܢ ܓܢܗ ܒܬ ܐܙܠܝ؟ ܐܝܬ ܓܗ̈ܐ ܐܡܪܚ ܩܐܠܗ، ܝܥܢܝ ܐܢ ܐܬܐ ܠܗ ܚܕ ܒܩܪܐ ܡܢܝ ܘܐܡܝܪܗ ܐܘܐ ܡܪܥܐ ܕܘܠܗ ܬܪܝ ܫܒ̈ܬܐ ܘܬܠܬ ܫܒ̈ܬܐ ܝܪܚܐ ܦܝܫܠܗ، ܡܘ ܥܒܕܢ ܐܢܐ؟ ܠܐ ܝܠܗ ܒܒܣܡܐ ܘܫܩܠܐ ܝܢ حبوب ܘܫܩܠܐ ܝܢ ܕܪܡܢܐ، ܐܝܢܐ ܠܐ ܝܠܗ ܒܥܒܕܐ ܟܪܐ ܐܠܝ، ܡܘ ܥܒܕܢ؟ ܐܡܪܢ ܩܐܠܗ ܚܘܫ ܟܣ دكتور، ܚܘܫ ܕܐܝܐ ܕܘܟܬܐ ܒܐܙܠܬ ܡܣܥܕܝ ܠܟܝ. ܐܘ ܚܘܫ ܟܣ ممرضة، ممرضة ܒܥܒܕܐ ܩܐܠܟܝ ܡܢܕܝ ܠܐ ܒܣܡ ܠܟܝ، ܐܝܢܐ ܒܐܙܠܬ ܟܣ دكتور. ܩܐ ܬܚܡܢܬܐ ܕܝܘܟܘܢ ܩܕ ܒܐܬܝܐ ܝܬܘܢ ܠܐܟܐ، ܐܢܝ ܒܟܬܬ̈ܐ، ܐܢܝ ܢܫ̈ܐ ܕܓܡܝܥܐ ܝܢܐ، ܡܘܕܝ ܡܪܥܐ ܐܝܬܠܗܘܢ؟ ܐܝܬܠܗܘܢ ܡܪܥܐ ܓܘܢܝܐ، ܐܝܢܐ ܣܗܡܐ ܙܘܕܐ، ܐܝܡܢ ܐܢܫܐ ܡܢ 50، 60 ܫܢ̈ܐ ܒܣܝܩܐ ܝܠܗ ܠܥܠ، ܗܘܝܐ ܠܗ ܡܪܥܐ ܕܓܪ̈ܡܐ، ܡܪܥܐ ܕܡܪ̈ܒܐ، ܡܘ ܒܥܒܕܐ؟ ܐܝܬܠܗܘܢ ܪܒܐ ܡܪ̈ܥܢܐ ܟܐ ܐܝܬܠܗܘܢ، ܐܝܬܠܗܘܢ ܡܪܥܐ ܕܠܒܐ، ܐܝܬܠܗܘܢ ܡܪܥܐ ܕdiabetes، سكر، ܐܝܬܠܗܘܢ ܡܪܥܐ ܕܚܨܐ، ܡܪܥܐ ܐܩܠܬ̈ܐ، ضغط ܝܠܗ، ܐܝܢܐ ܪܒܐ ܪܒܐ ܡܪ̈ܥܬܐ ܐܝܬܠܗܘܢ، ܣܒܒ ܐܢ ܪܒܐ، ܝܥܢܝ، ܕܘܠܗ بعمر، ܝܬܬ ܪܒܐ ܝܢܐ ܦܝܫܐ 60 ܫܢ̈ܐ، 50 ܫܢ̈ܐ، 55 ܫܢ̈ܐ. ܡܢ ܗܕܟܐ ܝܥܢܝ ܥܒܕܚ ܠܗ علاج. ܐܚܬܘܢ ܒܝܗܒܐ ܝܬܘܢ ܡܘܕܥܢܘܬܐ ܩܬܝܗܝ ܒܘܬ ܕܐܢܝ ܡܪ̈ܥܐ ܕܐܝܬ ܠܗܘܢ، ܡܪܥܐ ܕܠܒܐ، ܡܪܥܐ ܕܫܘܟܪ، ܡܪܥܐ ܕܚܨܐ، ܡܪܥܐ ܕܐܩܠܐ ܘܓܪ̈ܡܐ ܘܟܠ ܐܢܝ. ܐܚܬܘܢ ܩܐ ܟܠ ܚܕ ܐܝܬ ܠܘܟܘܢ ܦܘܫܩܐ ܝܗܒܐ ܝܬܘܢ ܩܬܝܗܝ، ܡܕܘܥܐ ܝܬܘܢ ܩܕ ܡܪܥܐ ܕܠܒܐ ܡܘܕܝ ܝܠܗ؟ أكيد ܒܐܡܪܘܟ ܩܐܠܗ، ܡܫܪܚܘܟ ܩܐܠܗ ܡܘܕܝ ܝܠܗ ܡܪܥܐ ܕܠܒܐ، ܡܘܕܝ ܝܠܗ ܡܪܥܐ ܕܐܩܠܬ̈ܐ، ܡܘܕܝ ܝܠܗ ܡܪܥܐ ܕܚܨܐ، ܩܡܘܕܝ ܒܪܐ، ܡܘܕܝ ܥܒܕܝ ܩܕ ܠܐ ܒܪܐ ܐܘܐ ܡܢܕܝ ܩܐܠܢ، ܝܥܢܝ ܥܒܕܝ ܚܕܟܐ، ܡܢܥܝ ܐܢ ܡܢܕܝܢ̈ܐ ܕܝܗܘܐ ܓܘܓ ܚܕܟܐ، ܥܒܕ رياضة ܐܘ ܐܟܠ ܐܟܠܬܐ ܗܘܝܐ صحية، ܠܐ ܐܟܠܐ ܐܘ ܐܟܠ ܐܢܫܐ ܟܠ ܡܢܕܝ، ܚܕܟܐ ܗܘܐ ܡܫܚܢܐ، ܗܘܐ ܫܟܪ ܒܓܐ ܪܒܐ، ܐܘ ܗܘܐ ܠܘܚܡܐ ܚܘܪܐ ܐܟܠ. ܐܢ ܡܢܕܝܢ̈ܐ ܐܡܪܘܟ ܩܐܠܝܗܝ حتى ܫܩܠܝ ܒܠܐ ܐܠ ܕصحة ܕܝܢ ܘܕܦܝܫܝ ܒܫܛܘ ܡܢ ܩܕܡܬܐ. ܗܘܝܬ ܒܣܝܡܬܐ ܡܝܩܪܬܐ ܢܕܝܐ ܩܐ ܕܐܢܝ ܦܘܫܩ̈ܐ ܕܝܗܒܐ ܠܘܟܘܢ. ܐܕܝܐ ܥܕܢܘܟܘܢ ܠܐ ܕܒܩܚ ܠܗ، ܡܣܒܒ ܐܚܬܘܢ ܒܗܡܙܡܝܬܘܢ ܐܝܟ ܕܦܪܡܘܝܐ ܝܘܢ ܒܠܫܢܐ ܥܪܒܝܐ، ܟܠ ܒܘܫ ܨܦܝܝ ܥܪܒܝܐ ܦܪܡܘܝܐ ܝܢܐ. ܡܢܬܝܬܐ ܩܬܘܟܘܢ ܩܐ ܟܠ ܕܐܢܝ ܡܝܩܪ̈ܝܬܐ ܢܫ̈ܐ ܘܒܟܬܬ̈ܐ ܕܓܡܝܥܐ ܝܢܐ ܠܐܟܐ. ܓܘ ܝܘܡܢ̈ܐ ܕܥܐܕܐ ܝܘܚ، ܥܐܕܐ ܓܘ ܪܙܐ ܗܘܐ ܒܪܝܟܐ ܩܬܘܟܘܢ ܩܐ ܟܠ ܕܐܢܝ ܢܫ̈ܐ ܕܓܡܝܥܐ ܝܢܐ. ܗܡܘܢܐ ܝܘܚ ܝܘܡܢ̈ܐ ܚܕܝ̈ܐ ܘܦܨܝܚ̈ܐ ܘܚܘܠܡܢܐ ܘܣܠܡܬܘܬܐ ܘܣܗܪܐ ܩܐ ܟܠ ܒܢܝ̈ ܐܘܡܬܢ ܟܠ ܐܝܟܐ ܕܒܥܡܪܐ ܝܢܐ. ܒܣܝܡܐ ܪܒܐ. ܐܚܬܘܢ ܙܐ ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ. ܒܣܝܡܬܐ. أحد يريد صمون؟